ອັນນີ້ເປັນເພງແລກໃນຊີວິດຂອງນ້ອງທິດາລຳ ກໍເປັນເພງຂອງນ້ອງອົງ ແລ້ວວັນນີ້ນ້ອງທິດາລຳຈະມາໃຫ້ອອກເຊັນໃຫ້ຕົງນີ້ ເປັນລາຍເຊັນ ເກັບໄວ້ທີ່ລະລຶກ ເປັນເພງແລກຂອງທິດາລາວ ຖ້າໄມ່ມີເພງນີ້ກໍໄມ່ມີທິດາລາວ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ກໍມາພົບກັນຢູ່ທີ່ເຮືອນເນາະພີ່ນ້ອງເນາະ ແລະຕອນນີ້ຢູ່ທີ່ບ້ານຂອງສາວຕຸກພີ່ນ້ອງ ອາກາດໜາວໆ ພີ່ນ້ອງເອີຍ. ນີ້ສາວຕຸກຢູ່ໃນບ້ານເດ້ນີ້ພີ່ນ້ອງ ສາວຕຸກຍັງໃສ່ເສື້ອແຂນຍາວເລີຍພີ່ນ້ອງເນາະ ຂະໜາດໃສ່ເສື້ອແຂນຍາວກໍຍັງໜາວນະພີ່ນ້ອງ ແຮ່ງຢູ່ຂ້າງນອກນະ ແຮ່ງລົມ ທັງລົມທັງເຢັນເນາະພີ່ນ້ອງເນາະ. ເຖິງຈະແດດແຕ່ວ່າເຢັນ ແລ້ວກໍມີລົມເນາະພີ່ນ້ອງເນາະ ສາວຕຸກກໍເລີຍບໍ່ໄດ້ອອກໄປຂ້າງນອກເລີຍພີ່ນ້ອງ ໜາວພີ່ນ້ອງເອີຍ. ແລ້ວຢູ່ທີ່ປະເທດໄທຕອນນີ້ເປັນຈັ່ງໃດເນາະພີ່ນ້ອງ ອາກາດໜາວຢູ່ບໍ່ເນາະພີ່ນ້ອງເນາະ ໜາວຫຼືບໍ່ໜາວກໍເມັ້ນມາເວົ້າຈານຳສາວຕຸກແດ່ເດີ. ມາພີ່ນ້ອງ ມາມື້ນີ້ສາວຕຸກກະມີເລື່ອງລາວດີໆ ເລື່ອງລາວທີ່ເປັນຕາຮັກເປັນຕາແພງອີກແລ້ວພີ່ນ້ອງ. ເລື່ອງລາວນັ້ນກໍຄືເລື່ອງຂອງນ້ອງທິດາລາວ ສີວິໄລເນາະພີ່ນ້ອງເນາະ. ຄືເດັກນ້ອຍຄົນນີ້ເປັນເດັກນ້ອຍທີ່ແບບວ່າຮູ້ຄວາມພີ່ນ້ອງ ເປັນເດັກນ້ອຍທີ່ຮູ້ຄວາມ ເປັນເດັກນ້ອຍທີ່ເປັນຕາຮັກເປັນຕາແພງອີ່ຫຼີພີ່ນ້ອງ. ເຊິ່ງນ້ອງເອງກໍໄດ້ເອົາເພງທີ່ນ້ອງຮ້ອງແຕ່ລະເພງນະມາໃສ່ກອບໄວ້ເນາະພີ່ນ້ອງເນາະ ແລະໜຶ່ງໃນນັ້ນກໍຄືມີເພງຫອບຝັນຂ້າມໂຂງເນາະພີ່ນ້ອງເນາະ ເປັນເພງແລກໃນຊີວິດຂອງນ້ອງທິດາລາວ ທີ່ເຮັດໃຫ້ພວກເຮົາທຸກຄົນ FC ຂອງນ້ອງທຸກຄົນນະ ຮູ້ຈັກນ້ອງຈົນເຖິງທຸກມື້ນີ້ເນາະພີ່ນ້ອງເນາະ. ເປັນເພງທີ່ທາງພໍ່ຄູສີວິໄລນະຕັ້ງໃຈແຕ່ງຂຶ້ນມາໃຫ້ນ້ອງທິດາລາວເນາະພີ່ນ້ອງເນາະ. ຖ້າຫາກວ່າບໍ່ມີພໍ່ຄູ ກະບໍ່ມີເພງນີ້ ແລະບໍ່ມີນ້ອງທິດາລາວເຖິງທຸກມື້ນີ້ເນາະພີ່ນ້ອງເນາະ. ແລະນ້ອງເອງກະພີ່ນ້ອງ ເປັນເດັກນ້ອຍທີ່ເປັນຕາຮັກເປັນຕາແພງ ເປັນເດັກນ້ອຍທີ່ກະຕັນຍູລູກຄຸນເນາະພີ່ນ້ອງເນາະ. ນ້ອງເອງກະເອົາເພງນະ ເອົາໃສ່ກອບໄວ້ ແລ້ວກະໄປຂໍລາຍເຊັນຈາກທາງພໍ່ຄູ ແລ້ວກະຂໍເສັ້ນຜົມເນາະພີ່ນ້ອງ. ໂອ້ຍ ພີ່ນ້ອງ ເດັກນ້ອຍຄົນນີ້ຄືເປັນເດັກນ້ອຍທີ່ຮູ້ຄວາມອີ່ຫຼີພີ່ນ້ອງ. ຖ້າຫາກວ່າເປັນເດັກນ້ອຍຄົນອື່ນນີ້ບໍ່ສາມາດຄິດໄດ້ເດ້ພີ່ນ້ອງ ມີແຕ່ນ້ອງທິດາລາວ ສີວິໄລ ຄົນດຽວນີ້ແຫຼະພີ່ນ້ອງ ທີ່ຄິດໄດ້ເຖິງຂະໜາດນີ້ເນາະພີ່ນ້ອງເນາະ. ອາຍຸແຄ່ 11 ປີພີ່ນ້ອງ ຄິດໄດ້ໄກ ຄິດໄດ້ກວ້າງເຖິງຂະໜາດນີ້ເນາະພີ່ນ້ອງເນາະ. ເຮັດແບບວ່າ ແຮ່ງເຮັດໃຫ້ທາງ FC ແຟນຄລັບນະ ຮັກ ແລ້ວກະຫຼົງໄຫຼໃນຕົວເດັກນ້ອຍຄົນນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ. ເປັນຄລິບທີ່ທາງນ້ອງທິດາລາວນະ ໄປຂໍລາຍເຊັນ ແລ້ວກະຂໍເສັ້ນຜົມຈາກທາງພໍ່ຄູ ເພື່ອໃສ່ກອບເອົາໄວ້ເປັນທີ່ລະລຶກເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເດີ. ອ້າວຊັ້ນ ໂອ້ ກະແລ່ນເລັວປານນັ້ນເນາະ. ໂອ້ຍ ຫັນຫຼັງໄປ ອ້ອມໄປ ອ້າວ ອ້ອມໄປ ອ້ອມໄປ. ອັນນີ້ເປັນເພງແລກໃນຊີວິດຂອງນ້ອງທິດາລຳ ກໍເປັນເພງຂອງນ້ອງອົງ ແລ້ວວັນນີ້ນ້ອງທິດາລຳຈະມາໃຫ້ອອກເຊັນໃຫ້ຕົງນີ້ ເປັນລາຍເຊັນ ເກັບໄວ້ທີ່ລະລຶກ ເປັນເພງແລກຂອງທິດາລາວ ຖ້າໄມ່ມີເພງນີ້ກໍໄມ່ມີທິດາລາວ. ນີ້ນະຄະ ນີ້ ພໍ່ມາແລ້ວ ໄປ ເນີ້ຍ ເຊັນໃຫ້ໜູໜ່ອຍ ອະໄລນະ ໜູກໍລືມ. ໂອ້ ເພິ່ນຢາກໄດ້ລາຍເຊັນພໍ່. ເອົາຊື່ວ່າປູນະຄະ. ລາຍເຊັນພໍ່ກໍຕ້ອງຊື່ພໍ່ສິລູກ. ຕົງໄຫນທີ່ມັນເປັນແສງ? ເອົາ ແລ້ວແຕ່ພໍ່ລະເນາະ ພໍ່ຢາກເຊັນຕົງໃດໃຫ້ພໍ່ເຊັນ. ລະວັງຂາດ ລະວັງຂາດ ເອົາຖືອອກມາກ່ອນ. ໄມ່ຂາດ. ໜູນະມືເບົາຈະຕາຍ. ພຸ້ນນະ. ອັນນີ້ເປັນ ໂອ້ຍເນາະ. ເອົາມາ ແມ່ຖືໄວ້ໃຫ້. ຖ້ອຍຫຼົ່ນ ຖ້ອຍຫຼົ່ນ. ອັນນີ້ເກັບໄວ້ ເກັບໄວ້ກ່ອນນະ. ເພື່ອ ຕົງນີ້ ຕົງນີ້ ຕົງນີ້ກໍໄດ້ຄ່ະ. ເອົາ ມາດູ ມາດູ ມາດູລາຍເຊັນ ມາດູລາຍເຊັນ ດູລາຍເຊັນ. ພໍ່ປູລືມໃສ່ແວ່ນຕາ. ເປັນເພງແລກນະຄະ ທີ່ເຮັດໃຫ້ມີທິດາລາວຄ່ະ. ຖ້າໄມ່ມີເພງນີ້ ກັບໄມ່ມີພໍ່ປູ ກໍຈະໄມ່ມີທິດາລາວໃນວັນນີ້. ດຽວຢ່າເພິ່ງໄປນະພໍ່ ໜູຂໍຜົມຫງອກດ້ວຍ. ມັນຈະມອງເຫັນໄໝລະ ເດັກຄົນນີ້? ໂອ້ຍ ລະດັບໜູແລ້ວ ກາງຄືນລະເປັນຕາອີ່ເຫັນ. ໂອ້ ຊິດົກຜົມ ເອົາຮອດຜົມພໍ່ພຸ້ນຕິດຽວນີ້. ແມ່ນ. ໂອ້ໂທ້. ກາງເວັນລະເປັນຕານົກເຂົາ ຍາມແລງລະເປັນຕາກະຕ່າຍ ຕາແທ້ໆກໍຢ່າຊິເປັນຈັ່ງຊັ້ນ ນິໄສແຈ້ງຢູ່ຊຸຍາມ ຊິຫຼົບຈັ່ງໃດ ຫຼົບມັນກໍຕ້ອງເອົາກ່ອນເດ້. ຂອບຄຸນນະຄະ. ແທນທີ່ຈະໃຫ້ພໍ່ຖອນໃຫ້. ໂອ້ຍ ເອີ ເອົາເລີຍ ພໍ່ຍ້ອມຜົມ. ເອີ ມັນຈະເຈີແລ້ວນີ້ ແມ່ແຈ່ມມາເຢາໄວ້ໃຫ້ໜູໜ່ອຍ. ໂອ້ຍ ກໍນັ້ນໄງ ນັ້ນໄງ ພໍ່ຍ້ອມຜົມ. ບໍ່ໄດ້ຍ້ອມ ຍ້ອມຕົວະ ມັນໄມ່ມີສີຂາວເລີຍ. ໂອ້ ແຕ່ແມ່ຍັງຫຼຽວເຫັນເຈົ້າຂອງຫັ້ນລະ. ເອົາມາ ເອີ ເສັ້ນດຽວກໍພໍ ໜູໄປຢືນບັງໄຟນັ້ນແຫຼະ. ຂອງແມ່ເຜິ້ງຕ້ອງລໍຫາຜົມຫງອກກ່ອນ. ເອົາເສັ້ນດຳດ້ວຍ. ແລ້ວໜູຈະຮູ້ໄດ້ໄງວ່ານີ້ເປັນຂອງພໍ່ຂອງແມ່? ເອົາ ຂອງແມ່ເຜິ້ງຜົມຍາວ ລືມໄປ. ໄມ່ ຜົມຫງອກແມ່ເຜິ້ງຈະສັ້ນມາກເລີຍນະຄະ ເນີ້ຍ ຜົມຫງອກ. ຜົມຫງອກ. ໂອ້ຍ ເນັ້ນແທ້ເນາະ. ນີ້ພີ່ນ້ອງ ສຸດຍອດພີ່ນ້ອງ ເດັກນ້ອຍຄົນນີ້ເນາະພີ່ນ້ອງເນາະ ເປັນເດັກນ້ອຍທີ່ຮູ້ຄວາມ ເປັນເດັກນ້ອຍທີ່ເປັນຕາຮັກເປັນຕາແພງພີ່ນ້ອງເອີຍ. ອາຍຸແຄ່ 11 ປີ ນ້ອງຄິດໄດ້ເຖິງຂະໜາດນີ້ເນາະພີ່ນ້ອງເນາະ ແລະນ້ອງເອງເຮັດຖືກຕ້ອງແລ້ວລູກເອີຍເນາະພີ່ນ້ອງເນາະ ຄືເປັນຕາຮັກເປັນຕາແພງແທ້ພີ່ນ້ອງເນາະ. ແບບວ່ານ້ອງເຮັດແບບນີ້ນະ ແຮ່ງຈະເຮັດໃຫ້ທາງ FC ແຟນຄລັບນະຫຼົງໄຫຼໃນຕົວນ້ອງ ເຮັດໃຫ້ທາງ FC ແຟນຄລັບນະຮັກໃນຕົວນ້ອງ ແລະພູມໃຈໃນຕົວເດັກນ້ອຍຄົນນີ້ເນາະພີ່ນ້ອງເນາະ. ຄືແບບວ່ານ້ອງກໍຊາບຊຶ້ງ ຊາບຊຶ້ງໃນນ້ຳໃຈ ແລະຊາບຊຶ້ງໃນຄວາມຮັກຂອງທາງພໍ່ຄູ ແລະແມ່ເຜິ້ງທີ່ມອບໃຫ້ກັບນ້ອງເນາະພີ່ນ້ອງເນາະ. ນ້ອງກໍຊຶມຊັບມາໂດຍຕະຫຼອດເນາະພີ່ນ້ອງເນາະ ຈົນເຮັດໃຫ້ນ້ອງນະມີຄວາມຕັ້ງໃຈທີ່ຈະເອົາເພງທີ່ທາງພໍ່ຄູນະແຕ່ງໃຫ້ ແລ້ວກະທາງຜູ້ໃຫຍ່ໃຈດີນະໄດ້ມອບແຕ່ລະເພງນະມາໃຫ້ນ້ອງເນາະພີ່ນ້ອງເນາະ ເອົາໃສ່ກອບໄວ້ ເພື່ອລະລຶກເຖິງວ່າ ຫາກວ່າບໍ່ມີທາງພໍ່ຄູ ແລະບໍ່ມີທາງແມ່ເຜິ້ງນະ ຄືຊິບໍ່ມີນ້ອງທິດາລາວໃນເຖິງທຸກມື້ນີ້ເນາະພີ່ນ້ອງເນາະ. ນ້ອງກໍເລີຍເອົາເພງນີ້ໄປໃສ່ກອບ ແລະເອົາຜົມຂອງພໍ່ຄູ ແລະແມ່ເຜິ້ງນະມາໃສ່ກອບໄວ້ ເພື່ອລະລຶກເຖິງເນາະພີ່ນ້ອງເນາະ. ຄືແບບວ່ານ້ອງເຮັດແບບນີ້ຖືກຕ້ອງທີ່ສຸດແລ້ວພີ່ນ້ອງ ແຮ່ງເຮັດແບບນີ້ນະ ແຮ່ງເຮັດໃຫ້ແບບວ່າຊີວິດຂອງນ້ອງນະຈະເລີນກ້າວໜ້າຂຶ້ນໄປນັບມື້ເນາະພີ່ນ້ອງເນາະ. ລະລຶກເຖິງຄົນທີ່ຮັກເຮົາ ລະລຶກເຖິງຄົນທີ່ມີບຸນຄຸນຕໍ່ເຮົາເນາະພີ່ນ້ອງເນາະ ແຮ່ງເຮັດໃຫ້ຊີວິດຂອງນ້ອງນັ້ນລາບລື່ນຂຶ້ນໄປນັບມື້ເນາະພີ່ນ້ອງ. ນີ້ນ້ອງອາຍຸແຄ່ 11 ປີ ນ້ອງຍັງຄິດໄດ້ເຖິງຂະໜາດນີ້ເນາະພີ່ນ້ອງເນາະ. ຖ້າຫາກວ່ານ້ອງໃຫຍ່ຂຶ້ນມາ ມີອະນາຄົດທີ່ກວ້າງໄກກວ່ານີ້ ມີຄວາມຄິດທີ່ກວ້າງໄກກວ່ານີ້ ສາວຕຸກເຊື່ອໄດ້ເລີຍວ່າເດັກນ້ອຍຄົນນີ້ຈະບໍ່ລືມແມ່ເຜິ້ງ ແລະພໍ່ຄູຢ່າງແນ່ນອນເນາະພີ່ນ້ອງເນາະ. ນ້ອງຈະດູແລພໍ່ຄູ ແລະແມ່ເຜິ້ງໄປຕະຫຼອດຊີວິດເລີຍເນາະພີ່ນ້ອງເນາະ ເພາະວ່າຖ້າຫາກວ່າບໍ່ມີພໍ່ຄູ ແລະແມ່ເຜິ້ງ ຄືຊິບໍ່ມີນ້ອງທິດາລາວຈົນເຖິງທຸກມື້ນີ້ເນາະພີ່ນ້ອງເນາະ. ທາງພໍ່ຄູໄດ້ຮັບຕົວນ້ອງມາຢູ່ນຳ ມາຮັບເປັນລູກບຸນທຳເນາະ ທາງພໍ່ຄູ ແລະແມ່ເຜິ້ງດູແລນ້ອງດ້ວຍຫົວໃຈ ມອບຄວາມຮັກໃຫ້ນ້ອງສ່ຳລູກຄົນໜຶ່ງເລີຍເນາະພີ່ນ້ອງເນາະ. ແລະສາວຕຸກເອງກໍຢາກໃຫ້ນ້ອງທິດາລາວນະເຮັດແບບນີ້ຕະຫຼອດໄປ ຈົນນ້ອງເຕີບໂຕ ຈົນມີຊື່ສຽງທີ່ໂດ່ງດັງກວ່ານີ້ ກໍຢາກຂໍໃຫ້ນ້ອງນະດູແລທາງພໍ່ຄູແມ່ເຜິ້ງແບບນີ້ຕະຫຼອດໄປເນາະພີ່ນ້ອງເນາະ. ດູແລຄົນທີ່ຮັກເຮົາ ຄົນທີ່ດູແລເຮົາໃນຕອນທີ່ນ້ອງນະບໍ່ມີຫຍັງເນາະພີ່ນ້ອງເນາະ ຈົນທາງພໍ່ຄູ ແລະແມ່ເຜິ້ງນະດູແລນ້ອງຈົນມີຊື່ສຽງທີ່ໂດ່ງດັງມາເຖິງທຸກມື້ນີ້. ນ້ອງຢ່າລືມບຸນຄຸນຂອງພໍ່ຄູ ແລະແມ່ເຜິ້ງເນາະພີ່ນ້ອງເນາະ ຈະຊ່ວຍໃຫ້ຊີວິດຂອງນ້ອງຈະເລີນກ້າວໜ້າຂຶ້ນໄປເລື້ອຍໆເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.